မႃးႁဵၼ်းဢင်းၵိတ်ႉၸွမ်း ဢႃႇသႃႇၾႃႉ တွၼ်ႈ 5။ ၸိုဝ်ႈမၢၵ်ႇၵူႈမဵဝ်းမဵဝ်း။ မၢၵ်ႇ fruit တီႈတီႈ။ မၢၵ်ႇၵႅမ်ႈၶွင်ႇ apple ပၼ်တီႈ။ Green apple မၢၵ်ႇၵႅမ်ႈၶွင်ႇၶဵဝ် ပၼ်တီႈၸဵင်ႇ။ Grapes မၢၵ်ႇဢိတ်ႇ ပိတ်ႉတီႈ။ Papaya မၢၵ်ႇသၢင်းၽေႃး တိမ်းပေႃးတီႈ။ Pineapple မၢၵ်ႇၵဵင် ၼႅတ်ႉၼႅတ်ႉတီႈ။ Watermelon တႅင်တမ်ႇပူႇ တႅင်ၾၢင် ၽယႄးတီႈ။ တႅင်ၸိင် တႅင် cucumber တၶႂႃးတီႈ။ Orange မၢၵ်ႇၸွၵ်း လႆမေႃႇတီႈ။ Avocado မၢၵ်ႇထေႃးပၢတ်ႈ ထေႃးပၢတ်ႈတီႈ။ မၢၵ်ႇၵွၼ် cherry ချယ်ရီႇတီႈ။ Mango မၢၵ်ႇမွင်ႈ တယႅတ်ႉတီႈ။ Lemon မၢၵ်ႇၽႃႈ တမ်ႇယႃႇတီႈ။ မၢၵ်ႇႁွၼ်ၼၵႃး dragon fruit ၽိထႃႇယႃႇ ၼၵႃးမဝ်းတီႈ။ မၢၵ်ႇတွတ်ႇမူ ဢမ်ႇၼၼ် မၢၵ်ႇမင်းၵုတ်ႈ mangosteen မင်းၵုတ်ႈတီႈ။ မၢၵ်ႇၶိူဝ်သူမ်ႈ tomato ၶယၢၼ်းၶျိၼ်ႇတီႈ။ မၢၵ်ႇၵေႃႈ pear ၸူဝ်ႉတီႈ။ ၵူၺ်ႈ banana ငပျေႃးတီႈ။ တႅင်ႁွမ် muskmelon တၶႂႃးမူၺ်း။ မၢၵ်ႇၵႃႈ guava မၵလႃးတီႈ။ မၢၵ်ႇၵႅင်း tamarind မၸီးတီႈ။ မၢၵ်ႇဢုၼ် မၢၵ်ႇပၢဝ်ႉ coconut ဢူင်းတီႈ။ မၢၵ်ႇပၵ်ႉ pumpkin ၽယွင်ႈတီႈ။ မၢၵ်ႇၶၢမ် gooseberry သီးၽိဝ်တီႈ။ မၢၵ်ႇမၼ်ႉ damson မၼ်းမၼ်းတီႈ။ Pear pomegranate မၢၵ်ႇၸၢင်ႈ ပလႄးတီႈ။ မၢၵ်ႇၶိူဝ် eggplant aubergine ၶယႅၼ်းတီႈ။ မၢၵ်ႇၶေႃးၶႄႇ မၢၵ်ႇလိၼ်းသီႈ lychee ၵၼၸူဝ်းတီႈ။ မၢၵ်ႇၶူၼ်ၵႆႇ rambutan ၸဵပ်းမဝ်းတီႈ။ မၢၵ်ႇၵၢႆးဢၢင်ႇ longan ၸူဝ်ႉတီႈ။ Subscribe, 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 subscribe.